ဇရာ ရေဒီယို အစီအစဉ်ကနီ ကြိုဆိုလိုက်ပါရေ။ ဒေန့ 2025 ခုနစ်၊ မေချ်လ 9 ရနီꩻ တနင်္ဂနွေနီꩻ မိုးတပတ် 7 နာရီအချိန်မှာ ထုတ်လွှင့်ရေ ရေဒီယို အစီအစဉ်မှာ နရံဇရာ သတင်ꩻဌာနက နောက်ဆုံး ရရှိထားရေ သတင်ꩻတိကို အကျွဲမရေ နောခင်က တာဝန်ယူ တင်ဆက်ပီးလတ်ဖို့ ဖြစ်ပါရေ။ ဒေန့မှာ နားစွင့်ကတ်ရဖို့ သတင်ꩻတိကတော့ခါ တိုက်ပွဲတိ ပြင်းထန်နီရေ ကျောက်ဖြူကို တရုတ် ကြေးစား စစ်သားတိ ရောက်နီကတ်တေ ဆိုရေ သတင်ꩻနန့် သာပေါင်းက ကားဂိတ်စခန်းတိကို AA က သိမ်းပိုက်ပြီးရေနောက် စစ်ကောင်စီတပ်က ထိုးစစ်ဆင်လာရေအတွက်နန့် တိုက်ပွဲ ပြင်းထန်နီရေ ဆိုရေ သတင်ꩻ အပါအဝင် တခြား စိတ်ဝင်စားဖို့ ကောင်းရေ သတင်ꩻတိကို နားစွင့်ကတ်ရဖို့ ဖြစ်ပါရေ။ သတင်ꩻတိ ပြီးမှာတော့ခါ ပရိသတ်တိ တောင်းဆိုထားရေ တေးဟွန်တိ အထီက တစ်ပုဒ်ကို ထုတ်လွှင့်ပီးလတ်ဖို့ ဖြစ်ပါရေ။ တရုတ် စီမံကိန်းတိ ရှိရေ ကျောက်ဖြူမြို့နယ်မှာ တိုက်ပွဲတိ ပြင်းပြင်းထန်ထန် ဖြစ်ပွားလာပြီးရေနောက် တရုတ် ကြေးစား စစ်သားတိ ကျောက်ဖြူကို ရောက်လာခဲ့ရေလို့ သတင်ꩻ ရရှိပါရေ။ သူရို့တိကို တရုတ် စစ်ဝတ်စုံနန့် မဟုတ်ဘဲ မြန်မာ စစ်တပ် ဝတ်စုံတိကို ဝတ်ပြီးကေ အသွင်ပြောင်းလို့ ပို့စော် ဖြစ်တေလို့ စစ်ရေး သတင်ꩻတိကို လေ့လာနီရေ ဒေသခံ တစ်ယောက်က ပြောပါရေ။ တရုတ် စစ်သားတိ ရောက်လာစော်ရေ စစ်တပ်ဘက်က ကူပြီးကေ AA ကို တိုက်ဖို့ စော်လား၊ တရုတ် စီမံကိန်းတိ အတွက် လုံခြုံရေး ယူဖို့ အတွက် လာစော်လား ဆိုစော်ကိုတော့ခါ အသေအချာ မပြောနိုင် ဖြစ်ပနာ် စနိုက်ပါသမားတိ လေ့ ပါရေလို့ သတင်ꩻ ထွက်နီရေလို့ သူက ပြောပါရေ။ တ ညဝတီ ရေတပ်ဌာနချုပ် အနားမှာ အာရက္ခတပ်တော် AA နန့် စစ်ကောင်စီရို့ တိုက်ပွဲ ပြင်းထန် ဖြစ်ပွားလာပြီးရေ နောက်ပိုင်းမှာ တရုတ် စစ်သားတိကို ဖေဖော်ဝါရီလ နောက်ဆုံး အပတ်က ကျောက်ဖြူကို လေကြောင်းကနီ ပို့ဆောင်ခါစော် ဖြစ်တေလို့ သိရပါရေ။ ဖေဖော်ဝါရီလ 27 ရနီꩻက ရန်ကုန် လေဆိပ်ကနီ တဆင့် ကျောက်ဖြူမြို့ကို တရုတ် ကြေးစား စစ်သား 25 ယောက်ကို ပို့ဆောင်ခါရေလို့ စစ်ကောင်စီနန့် နီးစပ်ရေ အသိုင်းအဝိုင်းကို ကိုးကားပြီးကေ DVB သတင်ꩻမှာ လေ့ သတင်ꩻ ဖော်ပြထားပါရေ။ တရုတ် စီမံကိန်းကြီးတိ တည်ရှိရေ မဒေးကျွန်းစော် တ ညဝတီ ရေတပ်နန့် 5 မိုင်လောက် အကွာမှာ တည်ရှိပြီးကေ မဒေးကျွန်းမှာ တရုတ်လူမျိုး ဝန်ထမ်း ရာနန့်ချီ လို ရှိရေလို့ သိရပါရေ။ လက်ရှိ ထွက်ပေါ်လာရေ သတင်ꩻတိ အရ တရုတ် ကြေးစား စစ်သား အယောက် 50 လောက်ကို စစ်ကောင်စီ တ ညဝတီ ရေတပ်ဌာနချုပ် နန့် အမှတ် 32 ရေတပ်ရုံး အပါအဝင် တပ်ရုံးတချို့မှာ ဖြန့်ချထားပြီးကေ နေပြည်တော်မှာ လေ့ လက်နက် ပစ်ကူ ပီးဖို့ ပို့ထားရေလို့ မြေပြင် သတင်ꩻတိ အရ သိရပါရေ။ အဂု ရောက်နီရေ တရုတ် ကြေးစား စစ်သားတိစော် တိုက်ပွဲ ဝင်ဖို့ အတွက် မဟုတ်ဘဲ စစ်ကောင်စီ တပ်သားတိကို နည်းပညာပိုင်းဆိုင်ရာ ဒရုန်း၊ စနိုက်ပါနန့် လက်နက် ပစ်ကူတိကို ပြသဖို့ အတွက် သာ ဖြစ်တေလို့ လေ့ တပ်တွင်း သတင်ꩻတိ အရ သိရပါရေ။ ပြီးခဲ့ရေ 2024 ခုနစ် အတွင်းကခါ လေ့ ကျောက်ဖြူမြို့ အနားက မဒေးကျွန်း စီမံကိန်းကို လုံခြုံရေး ယူဖို့ အတွက် တရုတ် စစ်သားတိကို စစ်ကောင်စီက ပို့ထားရေလို့ သတင်ꩻတိ ထွက်ပေါ်ခါပါရေ။ နောက် သတင်ꩻ ပုဒ်ကတော့ခါ ဧရာဝတီတိုင်း ပုသိမ်ခရိုင် သာပေါင်းမြို့နယ်က စစ်ကောင်စီတပ် ခမရ 308 တပ်ရင်း၏ ကားဂိတ် စခန်း တစ်ခုကို အာရက္ခတပ်တော် AA နန့် မဟာမိတ် ပူးပေါင်းတပ်ရို့ သိမ်းပိုက်ပြီးရေနောက် စစ်ကောင်စီတပ်က ထိုးစစ်ဆင် ဝင်ရောက်လာရေ အတွက်နန့် တိုက်ပွဲ ပြင်းထန်နီရေလို့ စစ်ရေး သတင်ꩻမြစ်တိ ဘက်ကနီ သိရပါရေ။ မေချ်လ 9 ရနီꩻ မိုးတပတ်ကနီ စလို့ စစ်ကောင်စီတပ်က သာပေါင်းမြို့နယ်က ဆွန်ကနီခွန်ရွာနန့် ဂွင်ကလေး ကျေးရွာရို့ကို ထိုးစစ်ဆင် ဝင်ရောက်လာရေ အတွက်နန့် တိုက်ပွဲ ပြင်းထန်ခါပြီးကေ ညက မေချ်လ 8 ရနီꩻ မိုးတပတ်ကခါ လေ့ တိုက်ပွဲ ပြင်းထန်ခါရေလို့ သူက ပြောပါရေ။ စစ်ကောင်စီတပ် ခမရ 308 တပ်ရင်း၏ ကားဂိတ် စခန်း တစ်ခုကို ပြီးခဲ့ရေ မေချ်လ 3 ရနီꩻက AA နန့် မဟာမိတ် ပူးပေါင်းတပ်ရို့က တိုက်ခိုက် သိမ်းပိုက်ခါပြီးရေနောက် ဆက်ပြီးကေ ခမရ 308 တပ်ရင်းကို သိမ်းပိုက်နိုင်ဖို့ တိုက်ခိုက်နီရေလို့ သိရပါရေ။ စစ်ကောင်စီတပ်က တိုက်ပွဲ ဖြစ်နီရေ နေရာကို သာပေါင်းမြို့ကနီ စစ်ကားတိနန့် အင်အား ဖြည့်တင်း ပို့ဆောင်စော် စက်တပ် လေထီးတိ နန့် ဗုံးကြဲစော်တိကို လေ့ ပြုလုပ်နီရေလို့ လေ့ စစ်ရေး သတင်ꩻမြစ်က ပြောပါရေ။ သာပေါင်းမြို့နယ်မှာ ပြီးခဲ့ရေ ဖေဖော်ဝါရီလ 25 ရနီꩻ ညစပါး 6 နာရီလောက်က သာပေါင်းမြို့နယ် သစ်ဖြူ အရှေ့ ရွာ အနားက ကွမ်းပွဲချိန်တောင် အနားကို စစ်ကြောင်း ထိုးလာရေ စစ်ကောင်စီတပ် ဖွဲ့ဝင်တိကို AA နန့် မဟာမိတ် ပူးပေါင်းတပ်ရို့က တိုက်ခိုက်ခါစော်ကနီ စလို့ တိုက်ပွဲတိ ပြန်လို့ စတင်ခါစော် ဖြစ်တေလို့ သိရပါရေ။ အခြား သတင်ꩻ ပုဒ်ကတော့ခါ ရခိုင် တစ်ပြည်လုံးမှာ ကျောင်းသား ကျောင်းသူ 2000 ကျော်ရာ အဂု နစ် တက္ကသိုလ် ဝင်တန်း စာမေးပွဲကို ဝင်ရောက် ဖြေဆိုကတ်ဖို့ လို့ စစ်ကောင်စီက ထုတ်ပြန်ထားပါရေ။ ဝင်ရောက် ဖြေဆိုဖို့ ကျောင်းသူ ကျောင်းသားတိစော် စစ်ကောင်စီ ထိန်းချုပ်ထားသော မြို့နယ် သုံးခု ဖြစ်တေ စစ်တွေ၊ ကျောက်ဖြူ နန့် မာန်အောင် မြို့နယ်ရို့က ဖြစ်ကတ်ပြီးကေ စုစုပေါင်း 2097 ယောက်ရာ ဝင်လို့ ဖြေဖို့ လို့ သိရပါရေ။ သူရို့ ထဲမှာ ကျောင်းတွင်း ဖြေဆိုဖို့ လူ 1492 ယောက်နန့် ပြင်ပက ဖြေဆိုဖို့ လူ 605 ယောက် ရှိရေလို့ မေချ်လ 9 ရနီꩻက ထုတ်တေ စစ်ကောင်စီပိုင် သတင်ꩻစာမှာ ဖော်ပြထားပါရေ။ စစ်တွေ မြို့မှာ စာစစ်ဌာန လေးခု၊ ကျောက်ဖြူ မြို့မှာ စာစစ်ဌာန နှစ်ခု နန့် မာန်အောင် မြို့မှာ စာစစ်ဌာန နှစ်ခု စုစုပေါင်း စာစစ်ဌာန ရှစ်ခု ဖွင့်လှစ်ထားရေလို့ လေ့ စစ်ကောင်စီက ဆိုပါရေ။ ယကလေ့ ယွန်းမြို့နယ် သုံးခုအထက်က စစ်တွေနန့် ကျောက်ဖြူမြို့နယ်ရို့မှာ တိုက်ပွဲတိ ဖြစ်ပွားနီစွာနန့် ဒေသခံတိ ဖမ်းဆီးခံရစွာတိ ရှိနီစွာတိကြောင့် ဖော်ပြထားရေ ပမာဏထက် ဝင်ရောက်ခြေဆိုရေ လူနည်းပါနိုင်ရေလို့ ကျောက်ဖြူမြို့နယ်က နာမည်မဖော်ချင်ရေ ကျောင်းဆရာတယောက်က ပြောပါရေ။ အဂုနုဲင်း တက္ကသိုလ်ဝင်တန်း စာမေးပွဲကိုတော့ခါ မတ်လ 17 ရနီၤကနေ 22 ရနီၤအထိ ဖြေဆိုကေ့ရဖို့ ဖြစ်တေလို့ သိရပါရေ။ နောက်သတင်းတပုဒ်ကတော့ခါ ဘူးသီးတောင်နန့် ရသေ့တောင်မြို့နယ်ကို ပိုင်းခြားထားရေ မယူကမ်းဒေသက ဖာလိပ် ပေါက်တော ချောင်းကူး သစ်သားတန်းတားကြီးကို ကိုယ်ထူကိုယ်ထ တည်ဆောက်ဖို့အတွက် ဒေသခံတိက စီစဉ်နီစွာမှာ အကူအညီတိ လိုအပ်နီရေလို့ သတင်းရရှိပါရေ။ ယွန်းချောင်းစွာ ဘူးသီးတောင်မြို့နယ်ဖက်ကမ်းက ပေါက်တောကျေးရွာနန့် ရသေ့တောင်မြို့နယ်ဖက်ကမ်းက ဖာလိပ်ကျေးရွာကို ပိုင်းခြားထားရေ ချောင်းဖြစ်ပြီးကေ ပေ 120 လောက်ရာ အကျယ်ရှိရေ ချောင်းဖြစ်တေလို့ သိရပါရေ။ ယွန်းရွာနှစ်ရွာက ဒေသခံတိ ကျန်းမာရေး၊ ပညာရေးနန့် လူမှုရေးအတွက်ဆိုကေ တန်းတားမရှိလို့ ကတိုးကုပနာ လာနီကေ့ရရေလို့ ဒေသခံတိက ပြောပါရေ။ ယွန်းအတွက်နန့် ယွန်းချောင်းကို သစ်သားနန့် တန်းတားထုတ်ဖို့ ဖာလိပ်နန့် ပေါက်တောရွာက အရပ်လူကြီးတိနန့် ဒေသတွင်းက လူမှုရေး လှုပ်ရှားဆောင်ရွက်နီရေ လူတိက စီစဉ်နီရေလို့ သိရပါရေ။ ယွန်းချောင်းကိုရာ တန်းတားထုတ်နိုင်ဖို့ဆိုကေ ဒေသဖွံ့ဖြိုးရေး၊ ဒေသမှာ နီရေ ပြည်သူတိ ကျန်းမာရေး၊ လူမှုရေး၊ စီးပွားရေး၊ ဘာသာရေး အစရှိစွာရို့ ဖွံ့ဖြိုးတိုးတက်လာနိုင်ရေလို့ တန်းတားဖြစ်မြောက်ရေးအတွက် ဦးဆောင်စီစဉ်နီရေ လူတိအထဲက တယောက်ဖြစ်တေ ကိုအောင်မွန်းစိုးက နရိန်ဇရာကို ပြောပါရေ။ တန်းတားဖြစ်မြောက်ရေးအတွက် ကူညီလှူဒါန်းချင်ရေဆိုကေ 099504 51785 ဦးသန်းနိုင်ဦး KPay နန့် 0989 880 1713 ခင်မိုးရီ ဝေ Pay မှာ အလှူငွေတိ ထည့်ပနာ ကူညီလှူဒါန်းနိုင်ရေလို့ သိရပါရေ။ ဒေနေ့အတွက် နောက်ဆုံးရရှိထားရေ သတင်းတိကို ထုတ်လွှင့်ပြီးခါစွာပါ။ ဒေနေ့စွာ တနင်္ဂနွေနေ့ ဖြစ်တေအတွက်နန့် နောက်ဆုံးအစီအစဉ်မှာ ပရိသတ်တိ တောင်းဆိုထားရေ တေချင်းတိအထဲက တပုဒ်ကို ထုတ်လွှင့်ပေးလိုက်ဖို့ ဖြစ်ပါရေ။ ဒေနေ့မှာ ဖော်ပြပေးလိုက်ဖို့ တေချင်းကတော့ခါ အဆိုတော် တလွန်းကနီ သီဆိုထားရေ မျိုနီပါ ချစ်နှမ ဆိုရေ တေချင်း ဖြစ်ပါရေ။ ဒေတေချင်းကိုတော့ခါ ပေါက်တောမြို့နယ်က Facebook အကောင့်ပိုင်ရှင် အဖရောသွီက တောင်းဆိုထားခါစွာ ဖြစ်ပါရေ။ ယွန်းနန့် ဒေနေ့ခါ မျိုနီပါ ချစ်နှမ ဆိုရေ တေချင်းကို အကျွမ်းရို့ နရိန်ဇရာ ရေဒီယိုအစီအစဉ်ကနေ ဖော်ပြပေးလိုက်ပါရေ။ မျိုꩻနီပါ ချိုင်နမ ဆိုရေ တေခြောင်ကို ဖော်ပြပီးခါ ဆိုပါ နရိန်ဇရာက ထုတ်လွှင့်ရေ ရေဒီယိုအစီအစဉ် ဒေမာ ပေါ်ပြီး ဆုံးခါပါပြင်။ အကျွဲဦး ရေဒီယိုအစီအစဉ်ကို အပတ်စဉ် တနင်္လာ၊ ဗုဒ္ဓဟူးနဲ့ သောကြာနေ့ ညစပါ 6 နာရီအချိန်မှာ ထုတ်လွှင့်ပေးနေစော ဖြစ်ပြီးကေ တနင်္ဂနွေနေ့မှာတော့ခါ မိုးတပါ 9 နာရီမှာ ထုတ်လွှင့်ပေးနေစော ဖြစ်ပါရေ။ တနင်္ဂနွေနေ့ ထုတ်လွှင့်ရေ ရေဒီယိုအစီအစဉ်မှာတော့ခါ ပရိသတ် တောင်းဆိုထားရေ တေခြောင်တိအထီက တပုဒ်ကို ရီရှိပရိကေ ထုတ်လွှင့်ပေးနေပါရေ။ ယွန်နဲ့ ကိုတောင်းဆိုချင်ရေ တေခြောင်ကို နရိန်ဇရာ တီဗွီ နယူးရှဲပေါင်းမှာ မက်ဆေ့ချ် ပို့ပနာ တောင်းဆိုနိုင်ပါရေ။ နားသောတဆင်ခါခဲ့တေ ပရိသတ်တိအားလုံး ကိုယ်စိတ်နှစ်ဖြာ ကျန်းမာချမ်းသာခဲ့ပါစေလို့ အကျွဲဦး နရိန်ဇရာ ဝိုင်းတော်သားတိက ဆုမွန်ကောင်း တောင်းပေးလိုက်ပါရေ။